कला कला देह कमला नालिआसिया थंट। एसीएफ सार कहते ये चढ़ई मैंने खरा दिन आसी आम ए पाख नई पठा मानकर अंडा दियंती। माँ तू जेमिति बाहर को कुआड़े जाइथिबा बेले मो पे किछि भी हेले खाइबा जिनिस आनी आसु। ये चढ़ई मैंने भी पाख नईरु माछ धरी आसी तांको छुआ को खुआती। बाहर तू जेमिति खरा कि वर्षा हेले तो कानी तले मते घोड़ाई देउ। ये चढ़ई मैंने मध्य तांको छुआ को निज देह तले घोड़ाई दियंती। सार ये चढ़ईर फटो आमको देखिले और कहले ता ना हेउछि पाणीचिरी। इंडियन स्कीमर रिनकप्स अल्बिकोलिस स्वतंत्र कमला रंगर थंट जार तल थंटटी उपरठू लंबा छोट कमला गोड़ एवं कला धड़ा देहर एई आकर्षणीय पक्षीटी नईर ठीक उपरे तल थंटटी को पानी रे छुआई बा पानी को चिरी अति आश्चर्यजनक भावे उड़ी पारुथबारु ताकू ओडिया रे पानी चिरी पक्षी कहा जाए। भारतर चंबल गंगा जमुना सोन नदी मानकरे एमानकु देखा जाउथबा बेले ओडिशा रे महानदीर स्वच्छ बालीपठा सबु पाणीचिरींकर स्थान। प्रजनन ऋतुरे आठगड़र खुंटुणी ब्रह्मपुर बारुणी घाट बड़म्बा और मुंडुली सह हीराकुद धामरा चिलिका भितरकनिका सातकोशियार बाली सज्जा सबु एमानकर किप किप स्वर रे जीवंत होई उठे। छोट छोट माछ चुंगुड़ी एवं अन्य जलचर जीव परी यथेष्ट खाद्य महजूद थिबा अल्प जल थिबा शांत सुरक्षित नदी पठा बा मुहाण बाछंती पाणीचिरी माने। शीत ऋतुर शेष भाग को विशेषकर नईरे पानी कमी आसिले अनावृत बालीपठा मानकरे भिड़ जमाती दल दल पाणीचिरी दंपति। फेब्रुआरी मास बेलू आरंभ हो जाए अंडा दान प्रक्रिया। संगमर 2-3 दिन परे महानदीर उन्मुक्त बालीसज्जा मानकरे पाणीचिरी माने आसी दियंती जनका 3 ରୁ 5 गोटी अंडा। बास ता परठारु सेई सुखिला बालीपठा ही किछि दिन पई पाणीचिरींकर होई जाए घर और सेमानक अंडा पई कोळो। आरंभ हुए अंडा उषुमाइबार पर्व। बाली सह मिसी जाउथबा फिका धड़ारे कला पाउसिया छिट थिबा एई अंडा मानंकु उषुमाइबार दायित्व नियंती उभय माँ और बापा पक्षी। गरम दिन मानंकरे सेमानंकु थरकु थर पानी रे निज पेट बुड़ाई आसी अंडा उपरे बसिबार देखा जाए। ततला बाली रे पड़िथिबा अंडा मानंकु ठंडा रखी बसार तापमात्रा नियंत्रण करिबा सह चारिपाखे आर्द्रता बजाय रखिबा थाए बापा मांकर उद्देश्य। यह अंडा फुटिबार प्रक्रिया को मध्य त्वरान्वित करिथाए। अंडा उषुमाइबार प्रक्रिया चले प्राय 21 ରୁ 26 दिन। एई समय रे पाणीचिरी माने तांको अंडा मानकु सुरक्षा देबाकू सजाग रुहंती। वर्षा खरा सबु स्थिति रे जगी रहंती। प्राय 3 सप्ताह परे अंडा फुटी बाहरंती छोट छोट छुआ। एई छुआंकु खुआइबा पई उभय माँ और बापा पक्षी पाख नईरु धरी आणंती छोट छोट माछ चिंगुड़ी। कौनसी विपदर आभास पाई माँ पाणीचिरी तीव्र डाक देले छुआ माने बाली उपरे स्थिर होई जांती। परभक्षींक कबलरू बंचाइबा पाई प्रकृति ए छुआ मानक शरीरर रंग बाली सह समान करिछि, जहा पाई एमाने बाली रे निर्जीव परी पड़ी रही निजर रक्षा करिबारे समर्थ होइथांती। बेले बेले अत्यधिक खरारु बंचिबा पाई निकटस्थ बुदामूलकु सेमाने चली जिबार भी देखा जाए। टिकिए बड़ होइगला परे छुआ माने पानी कूଳରେ थिबा ओदा बाली रे पड़ी रही निजको उत्तप्त खरारु रक्षा करिथांती। प्राय 4 ରୁ 5 सप्ताह मध्यरे पाणीचिरी छुआ माने आरंभ करती उड़ीबाकू।
ନିଜ ବାପା ମାଙ୍କ ପରି ପାଣିକୁ ଚିରିବାକୁ ଏବଂ ନିଜ ଖାଦ୍ୟ ନିଜେ ସଂଗ୍ରହ କରିବାକୁ। ନଈ ଉପରେ ଉଡ଼ି ନିଜର ସ୍ୱତନ୍ତ୍ର ଥଣ୍ଟ ସାହାଯ୍ୟରେ ମାଛ ଧରି ଖାଇବା ଓ ପ୍ରକୃତିରେ ବଞ୍ଚିବାର କୌଶଳ ଶିଖିଯିବା ପରେ ଶେଷରେ ଆସେ ବିଦାୟର ବେଳା। ମେ ଜୁନ୍ ମାସ ବେଳକୁ ବର୍ଷା ଆସିବା ପୂର୍ବରୁ ପାଣିଚିରୀଙ୍କ ସ୍ୱରରେ ଗୁଞ୍ଜରିତ ହେଉଥିବା ମହାନଦୀର ବାଲିପଠା ସବୁ ଧୀରେ ଧୀରେ ତୁନି ହୋଇଯାଏ। ଦୁଇରୁ ଦ୍ୱିଗୁଣିତ ହୋଇ ଉଡ଼ିଯାଆନ୍ତି ପାଣିଚିରୀମାନେ, ଉଭେଇ ଯାଆନ୍ତି ପୁଣି ଆଉ ଏକ ବର୍ଷ ପାଇଁ। ଏଠି କିନ୍ତୁ ସରୁନାହିଁ ପାଣିଚିରୀଙ୍କର କଥା। କାଳ କାଳରୁ ପାଣିଚିରୀଙ୍କର ଏହି ଯାତ୍ରା ଲାଗି ରହିଥିବା ବେଳେ ଏବେ କିନ୍ତୁ ସେଥିରେ ବ୍ୟତିକ୍ରମ ଦେଖାଗଲାଣି। ପ୍ରକୃତି ସବୁବେଳେ ତାର ସନ୍ତାନମାନଙ୍କର ସୁରକ୍ଷା କରି ଆସୁଥିବା ବେଳେ ଏବେ ବିଭିନ୍ନ ମନୁଷ୍ୟକୃତ ଚାପରେ ଆସି ସେ ମଧ୍ୟ ସମୟ ସମୟରେ ରୂପ ପରିବର୍ତ୍ତନ କରୁଛି। ଅଦିନିଆ ଲଘୁଚାପ, ଆକସ୍ମିକ ଓ ଅନିୟମିତ ବୃଷ୍ଟିପାତ ପାଇଁ ନଦୀରେ ହଠାତ୍ ପାଣି ଆସି ବାଲିପଠାରେ ପାଣିଚିରୀଙ୍କର ବସା ବୁଡ଼ି ଯାଉଛି, ଅଣ୍ଡା ନଷ୍ଟ ହୋଇଯାଉଛି। ପାଣିଚିରୀମାନେ ଅଣ୍ଡା ଦାନ ପାଇଁ ସାଧାରଣତଃ ନିର୍ଜନ ସ୍ଥାନ ବାଛୁଥିବା ବେଳେ ବର୍ତ୍ତମାନର ଜନସଂଖ୍ୟା ବିସ୍ଫୋରଣ ପରିସ୍ଥିତିରେ ଏପରି କୋଳାହଳ ଶୂନ୍ୟ ସ୍ଥାନର ଅଭାବ ଦେଖାଗଲାଣି। ମାଛ ଧରିବା, ଗାଧୋଇବା ପରି ବିଭିନ୍ନ ମନୁଷ୍ୟ ଆବଶ୍ୟକତା ପାଇଁ ପାଣିଚିରୀଙ୍କ ପ୍ରଜନନ ପାଇଁ ପ୍ରଯୁଜ୍ୟ ସ୍ଥାନମାନଙ୍କରେ ଚଳପ୍ରଚଳ ଲାଗି ରହୁଛି। ନଦୀ ଶଯ୍ୟାମାନଙ୍କରେ ବେଆଇନ ବାଲି ଉତ୍ତୋଳନ ପାଇଁ ଧୀରେ ଧୀରେ ସଂକୁଚିତ ହୋଇଯାଉଛି ପାଣିଚିରୀଙ୍କର ପ୍ରିୟ ବାଲିପଠା ସବୁ। ଡ୍ୟାମ୍, ବ୍ୟାରେଜ ଆଦି ନିର୍ମାଣ ପାଇଁ ନଦୀ ଶୁଖି ବସା ପାଖରେ ତାଙ୍କର ଖାଦ୍ୟ ଓ ଜଳ ପରି ଆବଶ୍ୟକତା ପୂରଣ ହୋଇପାରୁନାହିଁ। କଳକାରଖାନାର ଆବର୍ଜନା ଆଦି ନଈରେ ମିଶି ପ୍ରଦୂଷଣ ମଧ୍ୟ ଏକ ବଡ଼ ବିପଦ ସାଜିଛି। ଏହାର ପରିଣାମ ଭୋଗୁଛନ୍ତି ପାଣିଚିରୀ ପ୍ରଜାତି। କ୍ରମଶଃ ତାଙ୍କର ସଂଖ୍ୟା କମି କମି ଚାଲିଛି ଏବଂ ବର୍ତ୍ତମାନ ସେମାନଙ୍କର ବିଶ୍ୱରେ ସ୍ଥିତି ହେଉଛି ବିଲୁପ୍ତ ପ୍ରାୟ। ବିଲୁପ୍ତିର ଦ୍ୱାରଦେଶରୁ ପାଣିଚିରୀଙ୍କୁ ଫେରାଇ ଆଣିବାକୁ ଜଙ୍ଗଲ ବିଭାଗ ସେଥିପାଇଁ କରିଚାଲିଛି ଅବିରତ ଉଦ୍ୟମ। ପ୍ରଜନନ ଋତୁରେ ବିଶେଷ କରି ଆଠଗଡ଼ ବନଖଣ୍ଡ ଅଧୀନରେ ଥିବା ନଦୀଶଯ୍ୟାମାନଙ୍କରେ ମାଛ ଧରିବା ଓ ନଦୀ ପଠାକୁ ଯିବାରେ କଟକଣା ଜାରି କରାଯାଉଛି। ଖୁଣ୍ଟୁଣି, ମୁଣ୍ଡୁଳି, ବାରୁଣୀଘାଟ, ବଡମ୍ବା ଆଦି ଅଞ୍ଚଳମାନଙ୍କରେ ପାଣିଚିରୀଙ୍କର ବସା ସବୁକୁ ସୁରକ୍ଷା ଦେଉଛନ୍ତି ଜଙ୍ଗଲ ବିଭାଗର କର୍ମଚାରୀ। ଅଣ୍ଡାଦାନ ସ୍ଥାନ ସବୁକୁ ଚିହ୍ନଟ କରି ସେସବୁକୁ ବାହ୍ୟ ଚାପ ବା ବିପଦରୁ ରକ୍ଷା କରିବାକୁ ଆପ୍ରାଣ ଚେଷ୍ଟା କରାଯାଉଛି। କିନ୍ତୁ ଏହି ସ୍ଥାନ ସବୁର ଖୁବ୍ ନିକଟରେ ଜନବସତି ଥିବାରୁ ସାଧାରଣ ଲୋକଙ୍କର ସହଯୋଗ ଓ ସମର୍ଥନ ବିନା ପାଣିଚିରୀଙ୍କର ସମ୍ପୂର୍ଣ୍ଣ ସୁରକ୍ଷା ସମ୍ଭବ ନୁହେଁ। ଏହା ହୃଦୟଙ୍ଗମ କରି ବ୍ୟାପକ ଜନସଚେତନତା, ସଭା ସମିତି, ଶୋଭାଯାତ୍ରାମାନ ଅନୁଷ୍ଠିତ କରେ ଆଠଗଡ଼ ବନଖଣ୍ଡ। ଛୋଟ ଛୁଆ ତଥା ଆଗାମୀ ପିଢ଼ିମାନଙ୍କ ମଧ୍ୟରେ ପ୍ରକୃତି ଓ ବନ୍ୟପ୍ରାଣୀଙ୍କ ପ୍ରତି ଭଲ ପାଇବା ଓ ଦାୟିତ୍ୱବଦ୍ଧତା ବଢ଼ାଇବା ଉଦ୍ଦେଶ୍ୟରେ ବିଦ୍ୟାଳୟର ଛାତ୍ରଛାତ୍ରୀମାନଙ୍କ ମଧ୍ୟରେ ଚିତ୍ରାଙ୍କନ ପ୍ରତିଯୋଗିତା ଅନୁଷ୍ଠିତ କରାଯାଏ। ସେମାନଙ୍କୁ ସହାବସ୍ଥାନର ଆବଶ୍ୟକତା ବୁଝାଇବା ସହ ତାଙ୍କ ଭିତରେ ସମ୍ବେଦନଶୀଳତା ବୃଦ୍ଧି କରିବାକୁ ଚେଷ୍ଟା କରାଯାଏ। ଏହିସବୁ ଉନ୍ନତିମୂଳକ କାର୍ଯ୍ୟକଳାପ ପାଇଁ ବିଗତ ବର୍ଷମାନଙ୍କରେ ଆଠଗଡ଼ ବନଖଣ୍ଡରେ ପାଣିଚିରୀଙ୍କର ପ୍ରଜନନ ହାରରେ ବୃଦ୍ଧି ପରିଲକ୍ଷିତ ହୋଇଛି। କିନ୍ତୁ ଏଠି ପାଣିଚିରୀଙ୍କ କଥା ସରୁନାହିଁ, ଆହୁରି ବହୁତ ଆଗକୁ ଯିବାର ଅଛି। ପାଣିଚିରୀଙ୍କ ସଂରକ୍ଷଣ ପ୍ରୟାସରେ ଆମ ସମସ୍ତଙ୍କୁ ସାମିଲ ହେବାର ଅଛି। ପାଣିଚିରୀଙ୍କୁ ଆମ ପରିବାର, ବନ୍ଧୁବାନ୍ଧବ ପରି ମନେକରି ତାଙ୍କର ସ୍ୱାଗତ ସତ୍କାର ସୁରକ୍ଷା କରିବାର ଅଛି। ପାଣିଚିରୀ, ପାଣିଚିରୀ, ଆମ ପାଣିଚିରୀ, ଆମ ପାଣିଚିରୀ, ଆମ ପାଣିଚିରୀ, ଆମ ପାଣିଚିରୀ। ମଣିଷ ବୋଧେ ଏକମାତ୍ର ପ୍ରାଣୀ ଯିଏ ସବୁ ପ୍ରତିକୂଳ ପରିସ୍ଥିତିରେ ଆଶା କରିପାରେ, ଘନ ଅନ୍ଧାରରେ ନୂଆ ସକାଳର ସ୍ୱପ୍ନ ଦେଖିପାରେ। ତେଣୁ ଆସନ୍ତୁ, ଏହି ସୁନ୍ଦର ପାଣିଚିରୀଙ୍କୁ
विश्वर विलुप्तप्राय प्रजाति तालिकारु मुकुलाई आनिबा एवं एई चित्र सबको वास्तवतार रूप देबा।